ມື້ນີ້ກໍຊິພາທຸກຄົນໄປເຮັດເຂົ້າປຽກລາວພ້ອມກັບວິທີເຮັດ. ສູດນີ້ເຮັດງ່າຍ ແຊບ ແລ້ວກໍໃຜກໍເຮັດໄດ້. ໄປ ໄປເຮັດກັນເລີຍ ເບິ່ງຈົບເຮັດເປັນແນ່ນອນ. ຂັ້ນຕອນກໍບໍ່ຫຍຸ້ງຍາກ. ປ້າ ມື້ນີ້ພໍ່ເອົາຜັກກ້ານຈອງກັບຜັກບົ້ງແດງມາໃຫ້. ຖືກໃຈຂ້ອຍຄັກ ຂອງມັກເລີຍຈ້າ. ມາ ມື້ນີ້ເຮົາຊິມາເຮັດຢູ່ຄົວທາງນອກເນາະທຸກຄົນ ເພາະວ່າຊິຕົ້ມເອົາດົນແດ່. ແມ່ກໍຢູ່ນາ ໂທຫາກໍບໍ່ຮັບ. ວ່າມື້ແລງວ່າຊິບອກໃຫ້ມາກິນຕົ້ມເຂົ້າປຽກຫັ້ນນາ. ເຮັດຕອນເຊົ້າໄດ້ກິນຕອນແລງເດີທຸກຄົນ. ມັນດົນເພາະຖ່າຍຄລິບຢູ່. ຝົນກໍຕົກບາດນີ້ ເອົ້າ ແຕ່ບໍ່ເປັນຫຍັງດອກ. ດັງໄຟແລ້ວ ແລ້ວກໍຖ້າຖ່ານມັນຕິດຈັກໜ້ອຍ. ເອົາຜັກໃສ່ຊາມໄວ້ກ່ອນ. ຕອນນີ້ຊິໄປຄ້າງໝໍ້. ເອົາໝໍ້ໃຫຍ່ໆແບບນີ້ເລີຍ ເພາະວ່າກິນຫຼາຍຄົນ ກິນທັງຄອບຄົວເລີຍ. ເອົານ້ຳໃສ່ປິດຝາໄວ້ ຖ້ານ້ຳຟົດ. ລະຫວ່າງນັ້ນເຮົາກໍຊິມາຕຽມหั่ນຜັກ ແລ້ວກໍຟັກໝູ. ໝູນີ້ແວ່ນຊິເລືອກໃຊ້ເປັນກະດູກອ່ອນຕິດຊີ້ນເດີທຸກຄົນ. ແວ່ນວ່າເອົາໄວ້ຕົ້ມເຮັດນ້ຳຊຸບນີ້ຄືຊິແຊບທຸກຄົນ ເພາະວ່າຕິດມັນ ແລ້ວກໍເປັນກະດູກອ່ອນ ແລ້ວມັນເຮັດໃຫ້ບໍ່ມີເສດກະດູກໃນນ້ຳຊຸບ. ແລ້ວກໍຊິເອົາເກືອໄປລ້າງໃສ່ກັບໝູເນາະທຸກຄົນ. ລ້າງໄປສອງນ້ຳ ແລ້ວກໍຊິໃສ່ຫົວໄຊເທົານຳ. ອັນນີ້ເປັນຫົວໄຊເທົາທີ່ແວ່ນໃສ່ຕູ້ເຢັນໄວ້ຕັ້ງແຕ່ດົນແລ້ວ. ພໍນ້ຳເລີ່ມຮ້ອນແລ້ວ ແວ່ນກໍຊິໃສ່ເກືອລົງໄປ ແລ້ວກໍຊິໃສ່ຮາກຜັກຫອມປ້ອມ ແລ້ວກໍຫົວໄຊເທົາລົງໄປໃຫ້ມັນມີກິ່ນຫອມ ແລ້ວກໍໝັ່ນມາເຕີມຖ່ານເນາະ ເພາະວ່ານ້ຳນີ້ຊິໄດ້ຟົດໄວໆ ແລ້ວກໍຟົດຕໍ່ເນື່ອງ. ຕົ້ມໄປເອົາດົນເນາະທຸກຄົນເນາະ ແລ້ວເຮົາກໍຊິໃສ່ໝູລົງໄປເລີຍ. ມາເບິ່ງກັນວ່າສາວແວ່ນໃສ່ຫຍັງໄປແດ່ໃນນ້ຳຊຸບ. ນອກຈາກເກືອແລ້ວກໍຍັງມີລົດດີໃສ່ເອົາຫຼາຍ ເພາະວ່າເຮົາຕົ້ມຫຼາຍ. ປະລິມານນີ້ບອກເລີຍວ່າກະເອົາເອງເລີຍ ບໍ່ຍາກອັນນີ້ນະ. ລະຫວ່າງຕົ້ມຢູ່ແວ່ນກໍຊິໄປເຮັດນີ້ເຮັດນັ້ນຫັ້ນແຫຼະ ແລ້ວກໍຊິເອົາລູກຊີ້ນໃຫຍ່ນີ້ໄປຕົ້ມໃນນ້ຳຊຸບເລີຍ. ຄັນບໍ່ມີລູກຊີ້ນໃຫຍ່ໃສ່ເປັນລູກຊີ້ນນ້ອຍກໍໄດ້. ຕົ້ມປະໄວ້ແລ້ວກໍຊິມາຊອຍເຄື່ອງຄຽງ. ຢາກບອກວ່າເຄື່ອງຄຽງພວກນີ້ນະທຸກຄົນ ແລ້ວແຕ່ຊິໃສ່ ແລ້ວແຕ່ມັກເລີຍ. ຈະໃສ່ເປັນຊີ້ນງົວ ຊີ້ນໝູກໍໄດ້ ຊີ້ນໄກ່ກໍແຊບ. ແຕ່ເວລາແວ່ນກິນເຂົ້າປຽກນີ້ ແວ່ນມັກໃສ່ເປັນພວກນີ້ ປາໝຶກກອບ ແລ້ວກໍຍໍ້ ແລ້ວກໍຕັບ. ຕັບນີ້ແວ່ນຈະໃຊ້ເປັນຕັບງົວເດີທຸກຄົນ ຫຼືວ່າຕັບຄວາຍກໍໄດ້ ແຕ່ບໍ່ໃຊ້ເປັນຕັບໝູ ເພາະວ່າມັນບໍ່ເຂົ້າກັນ. ພໍຕົ້ມໄປຈົນລູກຊີ້ນສຸກແລ້ວ ເຮົາກໍຊິຕັກລູກຊີ້ນອອກ ປະໄວ້ໃຫ້ມັນເຢັນກ່ອນຈັ່ງຄ່ອຍຊອຍ. ມາທີນີ້ແລ້ວກໍຊິຍ່າງງາມໆໄປເກັບຜັກບົ້ງຢູ່ໜ້າເຮືອນ. ຜັກບົ້ງນີ້ກຳລັງອ່ອນໆແຊບໆເລີຍທຸກຄົນ. ວ່າຊິໃສ່ເປັນຜັກບົ້ງແດງ ເພາະຢ້ານມັນບໍ່ເຂົ້າກັນ ເພາະວ່າເວລາໄປກິນຢູ່ຮ້ານນະທຸກຄົນ ບໍ່ເຫັນເຂົາໃສ່ຜັກບົ້ງແດງ ເຫັນເຂົາໃສ່ຜັກບົ້ງອັນນີ້ແຫຼະ. ນ້ຳຊຸບກະດູກໝູນີ້ເຮົາກໍຕົ້ມໄປເລີຍເນາະທຸກຄົນ ເພາະເຮົາຕ້ອງເຮັດນັ້ນເຮັດນີ້ພໍດີແຫຼະ. ລ້າງຜັກແລ້ວ ແລ້ວເຮົາກໍຊິໄປລວກເລີຍ. ທີ່ຈິງຖ້າເຮັດກິນເອງຄົນດຽວສອງຄົນນີ້ ມັນກໍບໍ່ຫຍຸ້ງຍາກປານນີ້. ຄັນເຮັດກິນເອງຄົນດຽວນີ້ແປັບດຽວແລ້ວ. ອັນນີ້ເຮົາເຮັດຫຼາຍຫັ້ນນະ. ຜັກທີ່ຕ້ອງມີກໍຄືຖົ່ວງອກ, ຜັກຫອມລາບ, ຜັກຫອມປ້ອມ, ຜັກຫອມບົ່ວ, ຖົ່ວຝັກຍາວ. ລູກຊີ້ນເອົາເຢັນແລ້ວກໍຊິມາຊອຍອອກ. ເຮົາມັກຕ່ອນແບບໃດ ເຮົາກໍຊອຍເອົາຕ່ອນແບບນັ້ນເລີຍ. ສ່ວນຜັກບົ້ງກໍหั่ນໄວ້ເລີຍ ເພາະເຮົາຊິເອົາໄປລວກ. ມາບາດນີ້ ກ່ອນຊິລວກ ເຮົາກໍເອົາເສັ້ນໄປລ້າງນ້ຳກ່ອນ. ເສັ້ນນີ້ກໍຊື້ມາຕັ້ງແຕ່ມື້ວານ. ແນະນຳວ່າບໍ່ໃຫ້ໃສ່ຕູ້ເຢັນເດີທຸກຄົນ ເພາະເສັ້ນມັນຊິແຂງ. ນີ້ຕອນທຳອິດກໍບໍ່ຮູ້ເອົາໄປແຊ່ຕູ້ເຢັນ ແຕ່ວ່າລວກແລ້ວມັນກໍຊິອ່ອນຄືເກົ່າຫັ້ນແຫຼະ. ອັນນີ້ຊິລວກໃຫ້ສາມີກ່ອນ ເພາະວ່າເປັນໝູຢູ່ເນາະ ເພາະລາວບໍ່ກິນເນື້ອເລີຍຫັ້ນນະ. ເພາະວ່າດຽວຂອງເຮົາເອງ ເຮົາກໍຊິເອົາຕັບງົວ ເອົາຍໍ້ ມີຫຍັງມາລວກໃສ່. ແຕ່ວ່າສູດຢູ່ຮ້ານກັບສູດຂອງສາວແວ່ນນະທຸກຄົນ ອາດຈະບໍ່ຄືກັນ. ແຕ່ວ່າສາວແວ່ນນີ້ ສູດນີ້ຄືໂອເຄເລີຍ ນ້ຳຊຸບນີ້ ເພາະວ່າເຮົາຍັງຊິໄປປຸງເພີ່ມຢູ່. ນີ້ແລ້ວໆຂອງຄຸນສາມີ ບາດນີ້ກໍຊິມາເຮັດຂອງຕົວເອງ. ນີ້ເຮົາກໍຊິເອົາເສັ້ນໄປລວກກ່ອນ. ທີ່ຈິງລວກພ້ອມກັນກໍໄດ້ເດີທຸກຄົນ ເພາະວ່າແຕ່ລະຢ່າງນີ້ນະແທບຊິສຸກພ້ອມກັນ. ແຕ່ວ່າອັນລວກນີ້ມັນບໍ່ຄັກປານໃດເນາະ ກໍເລີຍໄປຫາອັນລວກໃໝ່ເນາະທຸກຄົນ. ນີ້ ອູ້ ອັນນີ້ຄັກແທ້ເລີຍ. ມັນຕ້ອງແບບນີ້ເນາະທຸກຄົນ. ແວ່ນກໍເອົາຍໍ້ ເອົາປາໝຶກ ເອົາຫຍັງໄປລວກໃສ່ພ້ອມກັນເລີຍ. ຖົ່ວງອກແວ່ນກໍລວກເດີ ແຕ່ວ່າບາງຄົນມັກກິນດິບກໍກິນກັບເອົາເນາະ. ເວລາເຮົາເຮັດກິນເອງ ເຮົາກໍຊິໃສ່ເຄື່ອງຈຸກໆແບບນີ້ເລີຍ. ຊິເອົາໜ້ອຍເອົາຫຼາຍສ່ຳໃດຕາມໃຈເລີຍ ແລ້ວກໍຕັກນ້ຳຊຸບໃສ່ ຕັກຕ່ອນໝູໃສ່ນຳ ໂຮຍໜ້າດ້ວຍຜັກຫອມບົ່ວ ຫອມປ້ອມ ແລະກໍຈຽວກະທຽມ ຫຼືວ່າຊິເປັນຈຽວຫົວຫອມກໍໄດ້ເດີ. ເຄື່ອງປຸງບັດນີ້ຂາດບໍ່ໄດ້ເລີຍ ຊອດພິກທຸກຄົນ ຫຼືວ່າຈະໃຊ້ເປັນຊອດໝາກເລັ່ນກໍໄດ້ ແລ້ວກໍພິກຈຽວກະທຽມທຸກຄົນ. ປ້າ ອັນນີ້ຄັກຂະໜາດເດີ. ແລ້ວກໍຊິໃສ່ແປ້ງນົວ ໃສ່ໜ້ອຍແຊບໜ້ອຍ ໃສ່ຫຼາຍກໍຜົມຫຼົ່ນ. ຕາມໄປດ້ວຍນ້ຳຕານ ແລ້ວແຕ່ຊອບເລີຍຈ້າ. ບີບໝາກນາວ ຫຼືວ່ານ້ຳສົ້ມສາຍຊູໃສ່ໄປເລີຍ. ຢ່າລືມພິກໄທດຳເດີ ເພີ່ມຄວາມຫອມ. ແລ້ວລະບາດນີ້ນະ ຄົນໃຫ້ເຂົ້າກັນ. ແຕ່ວ່າເວລາຕົ້ມນ້ຳຊຸບນະ ຊິໃສ່ເປັນກະດູກງົວ ກະດູກໝູກໍໄດ້ ກະດູກຂ້າງ ກະດູກສ່ວນໃດຂອງໝູກໍໄດ້. ຖ້າເຮັດເຝີ ຫຼືວ່າເຂົ້າປຽກຂາລາຍ ສ່ວນຫຼາຍເຂົາຊິໃສ່ເປັນນ້ຳຊຸບກະດູກງົວ. ມາຊິມເບິ່ງບາດນີ້ນະ ປ້າທຸກຄົນ ເສັ້ນກໍແຊບ ນຸ້ມອ່ອນດີ. ເວລາກິນເຂົ້າປຽກ ຫຼືກິນເຝີເນີ ຕ້ອງເອົາໝາກເຜັດດິບນີ້ມາຈ້ຳກັບກະປິ ຫຼືວ່າໝາກຖົ່ວມາຈ້ຳກັບກະປິນີ້ ອູ້ຍ ແຊບສຸດໆເລີຍ. ນີ້ ແລ້ວກໍມ້ວນຜັກຫອມລາບເຂົ້າໄປ ອູ້ຍ ແຊບໆທຸກຄົນ. ລອງໄປເຮັດກິນເອງເບິ່ງເດີທຸກຄົນ ບໍ່ຍາກ ແຕ່ວ່າຫຼາຍຂັ້ນຕອນຊື່ໆ. ອີກຢ່າງທີ່ມັນແຊບ ເພາະວ່າເຮົາໃສ່ເຄື່ອງຄຽງຫຼາຍແດ່. ອັນນີ້ກໍຊິແບ່ງໃຫ້ພໍ່ໃຫ້ແມ່ ໃຫ້ເອື້ອຍໃຫ້ນ້ອງໃຫ້ຫຼານໄປກິນນຳ. ບອກເລີຍວ່າເບິດໝໍ້ມື້ນີ້ນະ ເບິດທຸກຢ່າງເລີຍ.